ရင်ဇရာ ရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒိနီႉ 2025 ခုနႆႉ မတ်လ 31 ရက်နီႉ တောလာနီႉ ညဇပါ 8 နာရီအချိန်မှာ နရင်ဇရာ ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွမ်းမဲနော်ဟင်က တာဝန်ယူတင်ဆက်ပီးလာဖို့ ဖြစ်ပါရေ။ ဒိနီႉမှာ နားစွင့်ကြရဖို့ သတင်းတိကရောခါ ကျောက်ဖြူမြို့နယ်က ကုလားပါရွာကို စစ်ကောင်စီက ဒရုန်းနဲ့ ဗုံးကြဲတိုက်ခိုက်ခရေ ဆိုရေသတင်း၊ မောင်တောမြောက်ပိုင်းမှာ ARSA က ခုန်ကိုတိုက်ခိုက်ခရေအတွက်နဲ့ AA တပ်ဖွဲ့ဝင် နှစ်ယောက် ကျဆုံးခရေ ဆိုရေသတင်းနဲ့ ရခိုင်မှာ 3 လအတွင်း စစ်ကောင်စီကြောင့် အရပ်သား 106 ယောက် သေဆုံးခပြီးကေ 134 ယောက် ဒဏ်ရာရလာခရေ ဆိုရေသတင်း အပါအဝင် တခြားစိတ်ဝင်စားဖို့ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ ကျောက်ဖြူမြို့နယ်က ကုလားပါရွာကို စစ်ကောင်စီက ဒရုန်းနဲ့ ဗုံးကြဲတိုက်ခိုက်ခရေလို့ သိရပါရေ။ ကုလားပါရွာကို ညက မတ်လ 30 ရက်နီႉ ညဇပါ 9 နာရီကျော်လောက်မှာ စစ်ကောင်စီက ဒရုန်းတစ်စီးနဲ့ နီပြီးကေ ဒရုန်းဗုံးနှစ်လုံး ကြဲချတိုက်ခိုက်ခစွာ ဖြစ်တီလို့ ဒေသခံတိက ပြောပါရေ။ ယင်းပိုင် ဗုံးကြဲချခစွာကြောင့် ကုလားပါရွာ အနောက်ဖက်က ဦးမောင်ဝင်းအိမ်နဲ့ ကပ်လို့ရှိရေ တီဗီဆိုင်ခန်းမှာ ကျရောက်ပေါက်ကွဲခပနာ ယင်းဆိုင်ခန်းတစ်ခုလုံး ပြိုကျပျက်စီးလာရေပိုင် အိမ်ပြတင်းပေါက်မှန်လေး ပျက်စီးလာရေလို့ သိရပါရေ။ စစ်ကောင်စီက တိုက်ပွဲနဲ့ မသက်ဆိုင်ရေ အိမ်၊ သာသနာ့အဆောက်အအုံ၊ စာသင်ကျောင်း အစရှိစွာတို့ကို လေကြောင်းကနေ ဗုံးကြဲတိုက်ခိုက်နီစွာစွာ ပြည်သူတိက တော်လှန်ရေးတပ်ဖွဲ့တိကို နာကျည်းလာအောင် လုပ်ဆောင်ရေသဘော သက်ရောက်နီရေလို့လေ့ စစ်ရေးလေ့လာရေ လူတစ်ယောက်က ပြောပါရေ။ ကုလားပါရွာကို ပြီးခရေ မတ်လ 29 ရက်နီႉ ညဇပါ 3 နာရီကျော်လောက်ကခါလေ့ စစ်ကောင်စီက ဒရုန်းနဲ့ ဒရုန်းဗုံးနှစ်လုံး ကြဲချတိုက်ခိုက်ခရေအတွက်နဲ့ ယင်းရွာက ဦးမောင်ကျော်စိန်အိမ်စွာ မီးလောင်ပြာကျလာခပြီးကေ ယင်းအိမ်ရှေ့မှာ တင်ထားရေ ကားတစ်စီးစွာလေ့ ပျက်စီးလာရေလို့ သိရပါရေ။ နောက်သတင်းပုဒ်ကရောခါ ရခိုင်ပြည်အနောက်ဖက် နယ်စပ် မောင်တောမြို့နယ်မြောက်ပိုင်းက တောင်ပြိုမင်းတပ် လာရေလမ်းမှာ ARSA အကြမ်းဖက်အဖွဲ့က ခုန်ကိုတိုက်ခိုက်ခရေအတွက်နဲ့ အာရက္ခတပ်တော် AA တပ်ဖွဲ့ဝင် နှစ်ယောက် ကျဆုံးခရေလို့ သိရပါရေ။ ပြီးခရေ မတ်လ 29 ရက်နီႉ နီခင်းဖက် 2 နာရီကျော်လောက်က တောင်ပြိုမင်းတပ် လာရေ လမ်းမကြီးအနားမှာ ဆိုင်ကယ်နဲ့ ကင်းလှည့်နီရေ AA တပ်ဖွဲ့ဝင် ငါးယောက်ကို အင်အား 60 လောက်ပါရေ ARSA အကြမ်းဖက်အဖွဲ့က ခုန်ကိုတိုက်ခိုက်ခရေအတွက်နဲ့ AA ဖက်က တပ်ဖွဲ့ဝင် နှစ်ယောက် ကျဆုံးခစွာ ဖြစ်တီလို့ ဒေသခံသတင်းရင်းမြစ်တိဖက်ကနေ သိရပါရေ။ ARSA စွာ ဒေပိုင် AA တပ်ဖွဲ့ဝင်တိ ကင်းလှည့်နီစွာကို အခွင့်ကောင်းယူပြီးကေ ခုန်ကိုတိုက်ခိုက်ခရေအတွက်နဲ့ ယင်းတောင်ပြိုမင်းတပ် လာရေလမ်းမှာ AA က လုံခြုံရေးစခန်းတိ ချထားဖို့ လိုရေလို့ တောင်ပြိုဒေသခံတစ်ယောက်က နရင်ဇရာကို ပြောပါရေ။ ယပြီးကေ ဘင်္ဂလားဖက်က ဘာလုခါလီ ဒုက္ခသည်စခန်းနဲ့လေ့ ပတ်ရေအတွက်နဲ့ အဝင်အထွက်ပြုလုပ်နိုင်ရေ နယ်စပ်ထွက်ပေါက်လမ်းတိကို AA ဖက်က ပိတ်ဆို့ထားနိုင်ဖို့ လိုအပ်ရေလို့ သူက ဆက်ပြောပါရေ။ ယင်းပိုင် ခုန်ကိုတိုက်ခိုက်လို့အပြီးမှာ ARSA နဲ့ AA တို့ တိုက်ပွဲဖြစ်ပွားခရေအတွက်နဲ့ ARSA အဖွဲ့ဝင် 30 ကျော် သေဆုံးခပြီးကေ 13 ယောက်ကို ဖမ်းမိခရေလို့ သတင်းရင်းမြစ်တိဖက်ကနေ သိရပါရေ။ လက်ရှိမှာ ယင်းတောင်ပြိုလမ်းကို AA ဖက်က လိုက်လို့ ရှင်းလင်းလို့ရှိပြီးကေ အလာအလာတိကို ယာယီပိတ်ထားရေလို့ သတင်းရင်းမြစ်က ပြောဆိုပါရေ။ ARSA နဲ့ AA တို့ တိုက်ပွဲဖြစ်ပွားခစွာကို ARSA ဖက်က ရုပ်သံဗီဒီယိုဖိုင်နဲ့ ထုတ်ပြန်ထားကေလေ့ AA ဖက်က လောလောဆယ် ထုတ်ပြန်ထားစွာ မရှိသေးပါ။ အဂုကိစ္စနဲ့ ပတ်သက်လို့ AA ပြောခွင့်ရသူ ဦးခိုင်သုခကိုလေ့ နရင်ဇရာက ဆက်သွယ်မေးမြန်းထားတုန်း ဖြစ်ပါရေ။ ARSA ၏ ထိပ်သီးခေါင်းဆောင် အာတာအူလာ အပါအဝင် ထိပ်ပိုင်းခေါင်းဆောင်တိကို ပြီးခရေ မတ်လ 16 ရက်နီႉနဲ့ 17 ရက်နီႉတို့ကခါ ဘင်္ဂလားဒေ့ရှ်နိုင်ငံ မြို့တော် ဒါကာမြို့အနားမှာ ဘင်္ဂလားဒေ့ရှ် လုံခြုံရေးတပ်ဖွဲ့တိက ဖမ်းဆီးရမိခခဲ့ပါရေ။ ယင်းပိုင် ထိပ်ပိုင်းခေါင်းဆောင်တိကို ဖမ်းဆီးထားကေလေ့ ARSA အကြမ်းဖက်အဖွဲ့စွာ ပျောက်လာစွာ မရှိဘဲ နယ်စပ်မှာ ပြန်လို့ လှုပ်ရှားစွာတိ ပြုလုပ်လာစွာ ဖြစ်ပါရေ။ အရာသတင်းပုဒ်ကရောခါ ရခိုင်မှာ အဂုနႆႉ မတ်လ၊ ဖေဖော်ဝါရီလနဲ့ ဇန်နဝါရီလ 3 လအတွင်းကခါ စစ်ကောင်စီကြောင့် အရပ်သား 106 ယောက် သေဆုံးခပြီးကေ 134 ယောက် ဒဏ်ရာရလာခရေလို့ နရင်ဇရာက ပြုစုထားရေ စာရင်းအရ သိရပါရေ။ မတ်လအတွင်းမှာဆိုကေ အမျိုးသမီး နှစ်ယောက် အပါအဝင် ခုနစ်ယောက် သေဆုံးခပြီးကေ 16 ယောက် ဒဏ်ရာရလာခပါရေ။ စစ်ကောင်စီစွာ မတ်လအတွင်း ဂွမြို့နယ် ဗဝင်ကျေးရွာ၊ ကျောက်ဖြူမြို့နယ်က ကမ်းသပြေနဲ့ ကြက်တင်ရွာ၊ မြောက်ဦးမြို့က ကိုးသောင်းဘုရားအနားနဲ့ ပုဏ္ဏားကျွန်းမြို့နယ်က အောင်ဖြူပြင်ရွာတို့ကို လေကြောင်းကနေ ဗုံးကြဲတိုက်ခိုက်ခရေအတွက်နဲ့ အဂုပိုင် သေဆုံးဒဏ်ရာရစွာ သိရှိခစွာ ဖြစ်ပါရေ။ သေဆုံးဒဏ်ရာရလာရေ လူတိအထဲမှာ အရှင်တိ၊ အမျိုးသမီးတိနန့် ဆယ်ကျော်သားလူငယ်တိ၊ သားကွီးပိုင်တိလည်း ပါဝင်စွာကို သိရပါရေ။ ပြီးခရေ ဖေဖော်ဝါရီလမှာလည်း စစ်ကောင်စီကြောင့် အရပ်သား 14 ယောက် သေဆုံးခပြီးကေ 33 ယောက် ဒဏ်ရာရလာရေပိုင် ဇန်နဝါရီလမှာလည်း 85 ယောက် သေဆုံးခပြီးကေ 83 ယောက် ဒဏ်ရာရလာပါရေ။ ထိခိုက်သေဆုံးခရေ လူတိအထဲမှာ စစ်ကောင်စီ လေကြောင်းတိုက်ခိုက်စွာကြောင့် အများဆုံးဖြစ်ပြီးကေ ဖေဖော်ဝါရီလနန့် ဇန်နဝါရီလအတွင်းမှာ စစ်ကောင်စီ လက်နက်ကြီးနန့် သေနတ်နန့် ပစ်စွာကြောင့် ထိခိုက်သေဆုံးရေ လူတချို့ ရှိခရေလို့ သိရပါရေ။ ဆက်လက်ပြီးကေ ငလျင်ကြောင့် သေဆုံးရေလူ 1700 ကျော်အထိ ရှိလာနေပြီးကေ ဒဏ်ရာရရေလူ 3400 ကျော် ရှိပြီလို့ စစ်ကောင်စီက ထုတ်ပြန်ခရေဆိုရေ သတင်းကို တင်ဆက်ပီးပါမည်။ အင်အားပြင်း ငလျင်လှုပ်ခတ်မှုအတွင်းမှာ သေဆုံးရေလူ 1700 ကျော်၊ ဒဏ်ရာရရေလူ 3400 ကျော်နန့် ပျောက်ဆုံးနေရေလူ အယောက် 300 ကျော် ရှိနေပြီလို့ စစ်ကောင်စီ သတင်းနန့် ပြန်ကြားရေးခေါင်းဆောင် ဗိုလ်ချုပ်ဇော်မင်းထွန်းက ပြောပါရေ။ ဒီနေ့ မတ်လ 31 ရက်နေ့ မွန်းလွဲပိုင်းမှာ စစ်ကောင်စီ ဝါဒဖြန့်ချန်နယ် MRTV က ငလျင်ဘေးဒဏ်နန့် ပတ်သက်ပြီးကေ နိုင်ငံတကာက စေလွှတ်ပီးခဲ့ရေ ကူညီကယ်ဆယ်ရေးအဖွဲ့တိနန့် ပြည်တွင်းကူညီကယ်ဆယ်ရေးအဖွဲ့တိကို ဗိုလ်ချုပ်ဇော်မင်းထွန်းက ပြောကြားစွာမှာ ထည့်သွင်းပြောဆိုလာစွာ ဖြစ်ပါရေ။ ဒဏ်ရာရရေ လူတိကို ကျွန်တော်တို့ ကြိုးစားပြီးကေ ကုသပီးလို့ ရှိရေလို့လည်း ဆိုထားပါရေ။ ယွန်းစာရင်းစွာ ညက မတ်လ 30 ရက်နေ့ ညစာပိုင်းအထိ ကောက်ခံထားရေ စာရင်းဖြစ်တေလို့ သိရပါရေ။ ငလျင်ဘေးသင့် မြန်မာနိုင်ငံအတွက် ကူညီကယ်ဆယ်ရေးအဖွဲ့တိ စေလွှတ်ပီးခရေ တရုတ်၊ အိန္ဒိယ၊ ရုရှားနန့် အာဆီယံအဖွဲ့ဝင်နိုင်ငံတိကို အထူးကျေးဇူးတင်ရှိရေလို့ ဗိုလ်ချုပ်ဇော်မင်းထွန်းက ဆက်ပြောပါရေ။ တခြားတဖက်မှာလည်း စစ်ကောင်စီစွာ မြန်မာနိုင်ငံကို ငလျင်ကယ်ဆယ်ရေး လာရောက်ဖို့ ထိုင်ဝမ်ကယ်ဆယ်ရေးအဖွဲ့ကို ပြည်ဝင်ခွင့်မပြုလို့ ကယ်ဆယ်ရေး လာရောက်ဖို့ အစီအစဉ်ကို လိုက်လျောခရပါရေ။ မြန်မာပြည်သူတိ လတ်တလော ခံစားနေရရေ ငလျင်ဘေးဒုက္ခတိကို ကမ္ဘာတဝန်း သိအောင် ထုတ်လွှင့်ပီးနိုင်ဖို့ နိုင်ငံခြားသတင်းထောက်တိကိုလည်း ပြည်ဝင်ခွင့်မပြုရေအတွက်နန့် စစ်ကောင်စီကို ပြည်သူတိက ဝေဖန်မှု မြင့်တက်နေပါရေ။ ယွန်းပိုင် ငလျင်ဒဏ်ကြောင့် သိန်းနန့်ချီရေ ပြည်သူတိ အိုးအိမ်ပျက်စီး အတိဒုက္ခရောက်နေရေ အချိန်မှာ တိုင်းရင်းသားဒေသတိ လွတ်မြောက်နယ်မြေတိကို စစ်ကောင်စီက ဗုံးကြဲနေစွာနန့် ပတ်သက်လို့လည်း ပြည်သူတိက ရှုတ်ချနေခဲ့ပါရေ။ နောက်သတင်းတပုဒ်ကတော့ခါ စစ်ကောင်စီက အစိုင်အစစ် ကြမ်းနေရေကြားက မကွေးတိုင်းဒေသကြီး ငဖက်မြို့နယ်က ပဒန်းမြို့အဝင်ဂိတ်ကို တော်လှန်ရေးတပ်ဖွဲ့တိက ဝင်ရောက်တိုက်ခိုက်ခရေလို့ သတင်းရရှိပါရေ။ ပဒန်းမြို့က ဒေသအခေါ်အဝေါ် နတ်ရေကန် ဆီဆိုင်ဂိတ်လို့ ခေါ်ရေ စစ်ကောင်စီ၏ မြို့ဝင်ဂိတ်ကို ညက မတ်လ 30 ရက်နေ့ မိုးထစောစောပိုင်းမှာ တော်လှန်ရေးတပ်ဖွဲ့ဝင်တိက ဝင်ရောက်တိုက်ခိုက်ခရေလို့ တော်လှန်ရေးတပ်ဖွဲ့နန့် နီးစပ်ရေ ပဒန်းဒေသခံ အမျိုးသားတယောက်က နရဉ္စရာကို ပြောပါရေ။ ယွန်းဂိတ်စွာ မင်းဘူးဖက်ကနေ ပဒန်းကို လာရေဂိတ်ဖြစ်ပြီးကေ စစ်ဆေးရေး ကြမ်းရေဂိတ်လည်း ဖြစ်တေလို့ သူက ဆိုပါရေ။ တိုက်ပွဲစွာ နာရီဝက်လောက် ဖြစ်ပွားခပြီးကေ စစ်ကောင်စီဖက်က အကျအဆုံးများပနာ ဒဏ်ရာရရေ စစ်သားတိကို ပဒန်းမြို့ဆေးရုံကို ယူဆောင်လာခရေလို့ သူက ဆက်ပြောပါရေ။ ပဒန်းမြို့၏ ဆုံကုန်းအမြောက်တပ်က စစ်ကူအင်အားတိ တက်လာပြီးကေ ပဒန်းမြို့တခုလုံးမှာ အယွန်းကထက် လုံခြုံရေး တိုးချထားပြီးကေ စစ်ဆေးမှု ကြမ်းနေရေလို့ ဒေသခံတိက ပြောပါရေ။ လက်ရှိမှာ ဆုံကုန်းအမြောက်တပ်ကလည်း တော်လှန်ရေးတပ်ဖွဲ့ဝင်တိ ဝင်ရောက်တိုက်ခိုက်ခရေ မြို့ဝင်ဂိတ်အနားနန့် နတ်ရေကန် ဗျူဟာကုန်း တိုက်ပွဲနေရာတိကို လက်နက်ကြီးကျည်တိနန့် ရမ်းသမ်းပစ်ခတ်နေပြီးကေ လေကြောင်းကနေလည်း ဗုံးကြဲနေရေလို့ သိရပါရေ။ ဒီနေ့အတွက် နောက်ဆုံးရရှိထားရေ သတင်းတိကို ထုတ်လွှင့်ပီးခစွာပါ။ နရဉ္စရာက ထုတ်လွှင့်ရေ ရေဒီယိုအစီအစဉ် ဒီမှာပ ပြီးဆုံးခပါဗျ။ အကြွင်းဦး ရေဒီယိုအစီအစဉ်ကို အပတ်စဉ် တနင်္လာ၊ ဗုဒ္ဓဟူးနန့် သောကြာနေ့ ညစပါး 8 နာရီအချိန်မှာ ထုတ်လွှင့်ပီးနေစွာ ဖြစ်ပြီးကေ တနင်္ဂနွေနေ့မှာတော့ခါ မိုးတပါး 9 နာရီမှာ ထုတ်လွှင့်ပီးနေစွာ ဖြစ်ပါရေ။ တနင်္ဂနွေနေ့ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေခေါင်တိအထဲက တပုဒ်ကို ရွေးချယ်ပြီးကေ ထုတ်လွှင့်ပီးနေပါရေ။ ယွန်းနန့် ကိုယ်တောင်းဆိုချင်ရေ တေခေါင်ကို နရဉ္စရာ TV News chat box မှာ message ပို့ပနာ တောင်းဆိုနိုင်ပါရေ။ နားသတဆင်ခါခဲ့တေ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာခဲ့ပါစေလို့ အကြွင်းဦး နရဉ္စရာ ဝိုင်းတော်သားတိက ဆုမွန်ကောင်း တောင်းပီးလိုက်ပါရေ။